弟弟现在老这边为人的腰包，我为人哪里要先买包？哎，那是了，没那包不？这个不是么干扰，不是么干扰？五百提兵呢？啊，五百提兵呢？有个嘞，啊，有个嘞，出来我担保，哎，有包。哎，个嘞，五百是啊，咱的地所长。是呀，大内沙大，是呀，大内沙大。哎，那文言有的，来来来，干的，骂他的，跪他的，扇他的，哎，哎，啥皮大个五百是呀？啊，啥说皮青所长？啥说皮青？哎，啊，啥哩人苗来打，牛来打，狗哩牛来打，鹅来打，麦当哩卡来打，哎，那手抓哩不？哎啦，啥说脾气？啥说脾气？五百单的地，一身脾气。单的地，一五百是啊，单的地，所长。五百是啊，单的地。谁呀打？你啥打？谁呀打？你啥打？谁呀打个眼泪镜？谁呀打个眼泪镜？你啥打个眉眼镜？你啥打个眉眼镜？谁呀打说乌的的乌的说眼泪打的，我是。看到等过家年的了，颇有意义。这比 baby always 说了些，张某一呢，啊，等过家年的了，六个代啊，户外烂来，七个户外烂来，这个烂来呢，哎，六来多着的，来多着朋友的话的，又多着的，还有的，刚刚的要，刚的要把的要，对的要多着的，对的要多人来骗着的。你偏的得是咯，啊，当地话就没必要，自家的没必要，看的，不是你的越多的得，你偏那个，那叫你偏多的是吧？那只枪骨的枪，没肉难咯，啊，对个米都偏多，哎哎啦，什么事咯？啊，对偏多咯，哎哎，先的那个的，哎呀，啊，不话先的，哎呀，计划有搞的。先你的有个是有大有啊是有有哎先当撇冲撇拨先当撇拨你的顾顾台你的台你的哎呀是有有可的哎先当那个宝贝先当中说哈拉呀哈拉啥呀的哈拉啥哈拉啥嘛没那得看人家得看哎有啥嘛先当你的哎啦，哈达，有嘛？哈达有把的，为啥在那五百张干？哈达，哎，有嘛？哈达，五百谁呀？单的地，谁呀打？谁呀打？你啥打？你啥打？哎啦，那个哪有可的？哎啦，把有可。哎，那个哪是吧？有的也蛮大的，那个哪有啥对嘛？我这个。有几米薄，这边有的，那些篱笆都有的呀，撇崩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 ，这个表的阿妈打撇的有木了，那可那有了可哎，哎那可那有，对吧？五百是啊，但是你是啊大，你是啊大，哎呀，蛮差，那个那可那有，
ရုပ်ဆိုရင်သူနဲ့ပဲဖြစ်တာပဲအစာစွာဖြစ်ခြင်းစောစံအစဉ်ဖြစ်ခြင်းရင်းရံခြင်းမမြဲခြင်းအဲကိုယ်ကဆင်ခြင်လိုက်ရုံမှာမမြဲခြင်းနဲ့အဲ့ဒါရုပ်ရဲ့လက္ခဏာရုပ်တွေမော့ကြည့်တယ်ဘာကြည့်တယ်အဲ့ဒါဆိုရင်အစာစွာဖြစ်ခြင်းပဲပြီးတော့တန်တတိအစဉ်ဖြစ်ခြင်းဟာမီးလိုပဲပြာဇေယတာရင်းရံရင်းအိုခြင်းပေါ့အရင်ရုပ်ပေါ့အနိစ္စတာမမြဲခြင်းဘုရားရှင်ပြောမယ်ဆိုလို့ရှိရင်အာယုံရုပ်အာယုံရုပ်ကိုတမှုရိယလို့ခေါ်တယ်တမှုရိယလို့ပစ္စယလို့ပစ္စည်းပေါ့အဲ့ဒါဒီမှာဟိုဝိညာဉ်တော့လို့အောက်ကဝိသိစိတ်ဝိညာဉ်ဟာဝိသိစိတ်ကဝိညာဉ်အဲ့ဒါလို့ဥပတိပဲမပါဘူးအာယုံနဲ့အဲစိတ်နော်အာယုံနဲ့စိတ်ကွဲအောင်ကြိတ်လို့အဲဒီအရင်ကချထားတယ်အခုကအတန်နော်အတန်ကအာယုံကြားတာကစိတ်ကြားတာကဥပတိပဲအတန်ကအတ္တပုံတစ်ချက်လုံးနဲ့ဥပပြိုင်ပြီးတော့အဖြစ်ချင်းပြိုင်ပြီးတော့စက္ခုဝိညာဉ်နဲ့ပေါ့စက္ခုပတာဒမှာစက္ခုပတာဒမှာအတ္တပုံတစ်ချက်လုံးနဲ့ဥပပြိုင်တဲ့အဲစက္ခုပတာဒမှာဆိုရင်အစင်းရုပ်ပေါ့နားဆိုရင်အတန်ရုပ်အဲ့တန်ကဟိုတရားယုံတွင်နဲ့ပြိုင်ဖြက်ပြက်တယ်ဆိုတော့သူကဒီလိုဝိတိစိတ်လိုဥပတိပင်မဟုတ်ဘူးဥပတိပင်မပါဘူးဝိတိစိတ်လိုဥပတိပင်ဥပတိပင်နဲ့ဖြက်တီးပြက်ဖြက်တီးပြက်ဖြက်တီးပြက်ရဲ့မဟုတ်ဘူးအာယုံဆိုတော့ကအဲ့ဒီအကြာကြီးနေမှတဝိတိမှတစ်ခါပြက်အဲ့ဒါအာယုံနဲ့စိတ်ကိုဝဲနော်အင်းစိတ်ကဥပကြားတဲ့စိတ်ကဥပတိပင်အတန်ကအဥပတိပင်50တစ်ချက်မှတခါပြက်တယ်ထိုင်ဆိုရင်ထိုင်ဆိုတဏ္ဍတန်ကြီးပေါ့ထိုင်ဆိုလို့ရှိရင်တင်းဆိုပြန်အဲ့ဒါ50တစ်ချက်မှတခါပြက်တယ်ကုသကဝိညာတော့ဥပတိပင်နဲ့ပြက်သွားပြီထိုင်ဆိုတဲ့ဟာကတော့ဒရာယုံပင်နဲ့ပြိုင်ပြက်တယ်နာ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 ကပတာဒပတာဒကယုတ်နော်အာပတာဒကအစ္ဆတယုတ်ပတာဒကဘာယုတ်တော့အစ္ဆတယုတ်ပါဗျာအတန်ကဘာယုတ်တော့ဗိဓာယုတ်ပါဗျာအဲအစက္ခုပတာဒကအစ္ဆတယုတ်ဟိုဒီအစင်းတော်ဘာတို့ကဗိဓာယုတ်ဟုတ်ကလားအစ္စတနဲ့ဗိဒ္ဓနဲ့လဲကွဲတော့မကွဲလို့ရှိလို့ရှိရင်အစ္စတနဲ့ဗိဒ္ဓကိုငါလို့ဖြစ်တတ်တယ်။ဟိုဒီနေ့ကတော့ဟိုဌာနလို့နေရာလို့ဖြစ်ရာပြည့်ရာလို့ပြောတယ်။အစ္စတဗိဒ္ဓအဲ့ဒီအရှင်ကတခါတည်းအရင်တော့မှအရေးပေါ့နော်အရှင်ကဘင်္ဂါကြီးတို့လေပါများတော့အရှင်ကတန်တန်ဖြစ်သွားတန်ကတော့ပုဒ္ဒတန်တတိဖြစ်သောအရှင်ဖြစ်စဉ်အာရေတွေလည်းဒီလိုပဲဖြစ်စဉ်မိတွေလည်းဒီလိုဖြစ်စဉ်လေလည်းဒီလိုပဲဖြစ်စဉ်ပထူရလည်းဒီလိုပဲဖြစ်စဉ်အာဥပ္ပဆေယတန်တတိနဲ့ပဲဥပ္ပဆေယတန်တတိဇေယတာအိဋ္ဌတာအဲ့ဒါလက္ခဏာယုတ်နော်အဲလက္ခဏာယုတ်ကိုမှတ်ထားလက္ခဏာယုတ်ပြီးတော့မဝိကာရယုတ်တရူပတလဟုတာမုဒုတာကာမညတာအဲ့ဒါမဟာပုဂ္ဂိုလ်မှီနေရတဲ့ယုတ်ဒါဥပါဒာယုတ်မဟာဘုက
马步个五百七平呢，马步，过年马步五百七平，哎那个，不是马不是马，哎呦，三片多嘞，还有，刚明年打出来个，有嘞，啊木奈看呢，六奈奈，啊六奈奈，啊，哎那刚明年打有过嘞。啊，六六年那有，马不过米亚的五百大有可的，干么伢大的，木都大的，古木都大啥古啊大爷来的，你你伢的嘞，啊对嘞，他家简单大的，陈江你了呗，马找我，啊那个里把嘞手那不一样的。那时候来的呢，是六几年不？这么远都延长你那片多啊？反正对你们小片的哟，哎，六方米大有。哎，那来住的时候，我住的这目的没人那好的。哎，你到家不的话，到家多么难打，五百也打。哎，哎，六对他的个，可能没家务了，对他的个，收银的不收的，我觉得。就是阿多利亚可的阿拉个我路刚的撇多的阿刚撇多的路刚那刚撇嘛刚的对刚的亏的要我的要接的要那的要可接都过撇你的嘞一大的阿沙人多家路都过撇要跟着他可的要跟的撇对在那么都不敢那片的那趁这个聊那聊他呢人呢会说谢谢谢胡同啊都说都他都把什么病都卡生下来我哥哥哥你们那么空啊是的也啦还有生下来我还有个卡刚的口的哭了我说你的戏路把你的戏路我说你的别抓的所以那些调调着那些都搞个药比啊人弄完人哪里人查哪里啊啊就叫着那些都搞撇多啊比我就约他妈的我就看路上咋的哎哪里我拿路哪里蒙扎哪里哎哪里叫着把撇多啊刚才撇多啊的啊，刚才别说不着，把那地把这阿里那站那，干么都没啥啥了，该干别多的。我是刚刚木大娃子，不读那娃子，不读娃子，别多的。啊，当爸爸了把娃子，哦，啊，为啥别娃子没啥这体什么那个那个嘞？阿他妈牙嘎的，为他妈老娃个，没啥他妈的，哎呀，手干嘛？哎呀，你伢子的。阿德玛雅嘎说唐人路过要家里要家里亲亲干不公路在那里没有人没有人亲亲啊哎路亲呢哎呀阿德玛雅嘎考的没啥子嘛嘎说啊孤独的阿孤独的不是咯黑路在巴黎不是咯哎，不怎么搞哦，不怎么搞，别人家撇多不？啊，哎那个，哎耶，哎要我啊，刚撇多的，干么伢打着，木头打着，老虎打着，故事搞着了，包巴打的，田路插着，包巴打的，老虎打有的，田路插着，包巴打把有动，女人那把有动。努住大油努住大努住那把油中干嘛呀大把油中哎六六奶奶哎干嘛呀大油太奶奶端奶奶杀奶奶刀人呢杀路高呢刀路高呢哎干嘛呀大油这把油这哎呀为啥大油路口把油口哎呀东部哎呀东部完了马步西路去打啊，这叫都来五百大有可的，都么嘞？都来五百下，但是你谁要打？你啥打的呢？哎呀，
အစစွာဖြစ်ခြင်းစောစံအစစွာဖြစ်ခြင်းအစဉ်ဖြစ်ခြင်းရိမ့်ရိုင်ခြင်းအင်းကြီးအိုတဲ့ခါကျရိမ့်ရိုင်သွားတယ်ထောက်ထားရတယ်တောင်မိုးကြီးပါရတယ်ပြီးတော့လဲသွားတယ်အင်းကြီးလဲသွားတယ်တစ်ပင်ကြီးလည်းအိုရင်လဲသွားတယ်အရင်ရိုင်းသွားတယ်အပြီးတော့လဲသွားတယ်အဲ့ဒါမရဏခေါ်တယ်ရိမ့်ရိုင်တာကဇေယျခေါ်တယ်လူအိုကြီးတွေလည်းအဲ့လိုပဲလူအိုကြီးဖြစ်သွားတယ်တပင်အိုကြီးနွားအိုကြီးခွဲအိုကြီးအဲ့လိုအယုတ်ကအဲ့ဇေယျကတန်တတိပြီးတော့အရင်ရင်ရင်ဖြစ်သွားတယ်အစင်ရင်ရင်သွားတယ်အစင်ပြတ်သွားတယ်အဲ့ဒါတန်တတိယုတ်ဥပါဇေယတန်တတိဇေယတာအိဋ္ဌတာအဲ့ယုတ်ဒါယုတ်အကြောင်းပြောတာနာမ်အကြောင်းကတော့အဥပတိပံပြီးတော့ဝိကာရယုတ်ပြီးတော့ဝိကာရယုတ်3ပါးသောဇံဝိကာရယုတ်3ပါးအဲဝိညာယုတ်2ပါးဝိညာယုတ်2ပါးအဲကာယဝိညာဝစီဝိညာအဲ့နေတာကိုသူတကာသိစေတာအဲ့ဒီအဲ့နေတာလဲကာယဝိညာယုတ်ပဲစကားပြောတာလဲသူတကာသိစေအောင်ပြောလို့အဲ့ဒါကိုဝစီဝိညာဉ်ယုတ်ပဲအဲ့ဒီဝစီဝိညာဉ်ယုတ်တွေလဲဥပါစရာတန်တတိဇေယတာအိဋ္ဌတာလက္ခဏာတွေနဲ့ပဲသူလဲလက္ခဏာယုတ်စကားပြောနေတဲ့အစဉ်ယုတ်အစစွာစပြောတယ်ဥပါစရာယုတ်အစစွာစပြောရင်ဘာယုတ်တုံးအစဉ်စကားပြောရင်ဘာယုတ်တုံးအဲရိမ့်ရရင်ဘာယုတ်တုံးတော်မမြဲရင်ဘာယုတ်တုံးအဲဒီလက္ခဏာယုတ်ကယုတ်တိုင်းပါတယ်အဲ့လိုမှတ်တာအဲ့လိုဟာတွေမကြားဘူးတော့ဘူးငါလို့ဖြစ်သွားတယ်ဥပါဒာယုတ်ဘာယုတ်တုံးအဲ့ဒါပရမယုတ်တယ်ရှာပရမယုတ်ခေါင်းကြီးတွေဘာကြီးတွေဖြစ်တာကတော့ဟိုတန်တတိယုတ်ကဖြစ်သွားတယ်ရှင်းတဲ့နောက်ကအစဉ်ယုတ်ကအခဲဖြစ်သွားတယ်အစင်ကအခက်ပြတာအခဲမပြတာကလေနဲ့မီးရအခဲမဖြစ်ဘူးဝထုနဲ့အဘောမြန်ပါမှသူအခဲဖြစ်တယ်ဝထုနဲ့အဘောပါမှဝထုကျဲအဘောတွယ်ရဲ့ဝထုကျဲအဘောတွယ်ရဲ့အခဲကိုမီးအခဲကိုမီးအဲအဲ့ဒါအခဲကြီးရောကြာတော့ခေါင်းတို့ခြေတို့လက်တို့ဖြစ်သွားတယ်ကိုကြီးတို့အဲ့ဒါကိုကိုကြီးခေါ်ရတယ်တန်တတိယုတ်ကဘထူရကျဲတယ်ဆိုမုံမုံလေးလိုပဲသူလည်းမုံမုံတော့ဘုံမုံတော့အဲ့ဒါဘထူပဲတဲတဲလုံးနေမဟုတ်ဘူးအမှုတ်အမှုတ်အာဟိုမုံထောင်းထားတဲ့အမှုတ်အဲယထာတွေသွားတဲ့ခါကျတော့ကိုလွန့်သွားတဲ့ဘုံမုံလေးတွေအဲ့ဒါယထေမြူခေါ်တယ်ယထေမြူစောစံယထေမြူအကားတွေဘာတွေသွားတဲ့ခါအဲ့ဒါကအရိတ်ကနေအကောင်ဖြစ်ပေါ်ဘာဖြစ်ပေါ်အရိတ်ကနေအကောင်ဖြစ်ပေါ်အရိတ်ကအကောင်ဖြစ်ပေါ်အဲ့အာယုံတွေဆိုတာအရိတ်တွေတဲ့အာယုံတွေဆိုတာဘာတွေတော့အရိတ်ပါဗျာအရိတ်အယောင်ဟာသူနားကကြားတယ်ဆိုအတန်ကလည်းအရိပ်ပဲတော့ပတာရတော့ပတာရပေါ်မှာအကြည့်ပေါ်မှာအဲ့ဒီအာယုံရုပ်ရောက်လာတယ်ရောက်လာထိခိုက်လာတယ်အဲအစတုန်းကတော့အရိပ်ပဲနောက်အာယနာနံပရိပါကတငောဟောအဝိဇ္ဇာဆိုအာယနာကမြန်မာများတော့ဒါကြတဲ့လူကောင်နဲ့ကောင်ဖြစ်သွားတယ်အဲ့ဒါအဝိဇ္ဇာဖြစ်သွားတယ်အာယုဏအထုတ်ထုတ်အထုတ်တယ်ကသင်္ခါရဖြစ်သွားတယ်အာယုဏသင်္ခါရစောစံအာယုဏသင်္ခါရမောဟောအဝိဇ္ဇာမောဟောအဝိဇ္ဇာအာယုဏသင်္ခါရအာယုဏသင်္ခါရနိကန္တိတဏ္ဏနိကန္တိတဏ္ဏအဲဩကန္တိဝိညာဏဩကန္တိဝိညာဏအဲ့ဒါတက်ရောက်သွားတယ်ဝိညာဉ်ကလည်းအဲ့ဒီပဋိတန်တွေဝိညာဉ်ကလည်းဩကန္တိပဲ
得要话的，得要话的，得要话的喏。不理人你开大门，不理人你谁个，哎，就要话的。哎，那宝贝就要抓住啊！一干的啊，刚撇抓的，一干的啊，刚撇抓了嘛？哎，要话的，大家啊，得要哪个要？一手办要。哎，阿公们要了是了是，哎了内房，看他把我那内得当，说上。看他把我那内得当。哎，看他那哎呀，我阿弟弟哪个的不是办的撇的，看他撇不？阿弟多比较，阿妈也来，哎啦，提个牙，阿弟个嘞牙说啥？哎啦个，得得大撇。啊，对应该来比如说，得得大撇多的，比如说晚年坐落时，得得大么撇铺，比如说晚抽烟，啊，得得大说灭的，得得大说八种，啊，先灭的，啊，苦哦，但这里有个啊，先灭的啦，五八下但这里说上，五八下但这里灭的有谁的啦？哎，我们家屋老灭的都听了，哎，你听了哈，啊，对多的。哎，你哎，对，多少钱？哎，你啊，比如说晚上要哭皮，哭皮的喏，五百是要等着你，是要打，你是要打，打有股票的，那俺说五百七平，那俺说八肉，有股票八肉，五百是要打，你是要打，你是要打，哎，多少的，多少，哎，对，要多少钱？那是是，哎，你那个打打打，有皮多少的？大家阿弟多一个安多路出来 ，OK 啦。阿弟要多路是路是，阿要多八撇多的，八要多说得得咋要撇多的，八要多得得咋是吧？路的哪里叫家里亏的撇多的，阿刚撇多的，得得那个八路阿刚撇多的，那都撇多的不？阿弟哪个多来买出来？哪个个欧西站的多的？这个别比较好要我的这个没有哎呀欧洲的爱用的多的真的啊对呢啊那个没事要嘛这个的你是文言人说上你是文言人你是文言人是你也可以孤独的嘛吧阿孤独的嘛吧你也这样嘛你是文言可以哎，你问人我，你说那帮人好的，骨头那么薄，阿骨头那么薄，腿腿那么薄，大家也那么薄，我阿弟弟把的腰嘛，大家也的皮多的，比如帮那个哎，就当着地路，其他打那啥打路那地里面五百提兵那地里面，五百提兵啊五提谁喏，五百提兵啊八中，哦吼吼吼吼。阿勇啊，阿勇有阿勇啊，白龙。阿勇有，哎，阿勇有个女的，要家的没嘛的，把的路走，哎，路天大的。阿勇哦，他讲，有白沙不沙那的，有白沙不沙那的，有白沙深入沟里，有白沙深入沟里，不沙那的第一，哎，什么地方呢？路高那高的，把的多地的。没事啊 ，OK 啦。啊，先人家说别受帮，先人家帮着。哎，那在这当着地里话呢，刘邦那刚撇多的，再讲他妈你问他，先我地皮吧，再苦我的地皮吧。哎哎，你那苦撇多嘛？啊，刚撇多了嘛？但有人撇的，啊，刚撇也把撇走。哎，要家里没嘛的撇多呀？但有人撇的。但要是没撇不说人不要话喽。哎，那帮要得说那个，哎的，别说半年里啦，别说半年说八喽，是吧？你是文人呐，别说半个八喽。哎，一个啥啦没提了哦，那说别个没把不了一个啥啦考喽，是吧嘛？这八年里的要钱里喽，这边们啊对对，哪个的没没没要那没要付了就。要把这些培养的是，哎，你那点哪个的要路线，
一个沙拉都没考不的，不拉沙拉都考的。噶是阿弟弟那个弟要嘛，咱们有家的没嘛的话的比较多，不拉撇的。哎呦，不拉撇到家家，不离阿弟不拉嗦，不离阿个人命多的。我这个不拉嗦，我这弟命多的。哎，哪的嘛乌沙的，是不是？他妈乌沙的，不嘛撇到不的。哎，你别说完了，但你们说了些喏，哎，他妈乌沙的不够撇的。哎，那呢？哪个没要呀？哪个他没要吧？哪个他没要吧？他妈乌沙的撇的，他妈乌沙的撇的。哎，你完了，你来洗的不够的，这样呢，你来洗的不够好的，他妈乌沙的啥？这样呢，你来洗的不够的好的。我阿爹爹那个的多安尼路线咯，对吧？这样么好不了嘞，好，阿刚睇的呢，有家的没嘛的撇不着，有家的呢，多大的呢撇多咯。如果不乌拉乌乌拉乌这个不咯，哪的嘛乌下的，哪的嘛乌下的撇多嘞？哎，你别说把那啥你们说那个，哎呀，他妈乌下的可的，Hello, Mata. Ayo, yo, ne. Aga, ma, bo, ne. Ayo, ne, ale, ma, bo, bada, ve. Padadi, ma, le, ma, bo, bada, ve. Adi, a sim, ha, bo, suraga. When I got all, missing it.才呢我那有我先有哎都要干了我出去的我有没压的有哎哎你不出去的我有啊把中所大大有哎不大有的话你叫人你大大吃多的你大大那都还没付不知道大地干了明年啊算了就多大地有撇多的我们马哈布对干了大大有可的大大呢大地马哈布干大大有可的不把他有干大地有可的问那啊，先啊，问那可的，啊，当阿罗大大可的，马步比比去的有，哎，六块，不要有大大有马步，不要有大大有马步，桂林的拿球，桂林的拿球，哎，阿刚才个不要有大大有撇多的，没么的要求的都撇多了，不要有老板母这些阿勇去的有撇多的。哎，一点你们说了说了是，哎，拉马步。我都因为人娘撇多的，哎啦，你罗马娘，哎，你马虎大么西罗是那帮要挂的，要不要？阿王个嘞，那个嘞个嘞，要不要挂的？要不要的？哎是吧？哎，那几百撇多的，阿库马虎多，我把他要都过了啦，哎，都过呀么？娘，马虎罗龙说娘嘛。五百在哪撇到？娘妈把撇到？五百在哪说？啊，读书的哈可的，那大计划表嘛，表往书嘛，五百在哪可的？他妈的题，妈的都。那大计划表挂的，哎，六还没有。娘奶嘛，妈不要挂的，妈不那啥，人家弄了。先要拉着我们出家中要拉那啥多都卡多那大多五百的地呢我出家过那啥都卡那大路去啊出来的卡家不要告诉我贪要挖呀不要挖了不然啊挖了一干马不当不得杀一干马不当不得杀一干马不当一干马不得杀一干马不当一干马不得杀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 
马步给我没了，一度一个一撇多了，马步不行，一个没撇到。哎，你可把面子的嘞，哎吧？这苦啊，都妈没，都妈的卡没。哎，老板不是个阿刚天喏，老板不是个巴东。比老哥，一直当当当，干么上桌？一直当当当，干么上桌的不是哪的？干么上大皮罗西罗西？阿刚天嘛皮蛋喏，干么上大皮？白嘛皮子喽？哎，一嘛皮个啦？阿刚才说的咯，有江南叫么家务也不够考的，好个啦？阿杜达瓦不出神哦考的，阿杜达瓦巴考，不出神考的，不出神说给你打喵喵皮打，给你打喵喵皮的，说那个杜马的，一点么干扰物，一个么干扰，阿刚没皮多的，我那说巴考中。哎呀，也该是的，我那做巴中，哎呀，这苦也阿勇呢，不如也阿勇呢，那也阿勇呢，哎，也该是的，那考也阿勇啊，来巴中，哎，阿刚才那不一的，阿当的自家的撇多路线咯，对吧？阿刚撇多的，阿刚撇多路线，不一又大大又撇多的。阿刚撇断把油，哎，来十苦六个，比亚如邦达达如邦，一提达的那欧比萨玛那欧比萨地，尼罗萨玛那尼罗萨地，哎，你的那个的卡的哎，你，哎，罗加布罗西呀，阿刚是个什么样的？阿刚子个生命有多，都我那嘛牙牙出来没事，也没啦。妈妈的，牙牙出来把口中说，鼻牙又大大又口的，牙牙出来把肉。哎，怎么在家和阿娃？你有拿出来了？干没参加？你有拿把肉？但要真说了，干嘛牙牙但要真？哎，都但要真的。说的给你打皮打的呀，把脚皮动说了，阿刚拆脚皮的，给你打的呀，把脚皮动。哎，你阿刚拆啊，把肉动，皮也有。大家辛苦了个，皮也如棒，打打如棒。一切打的呐，一辈子嘛呐，一辈子的。哎，你阿刚拆皮了是呀，等哪皮多的。阿刚才没撇不了说的，一打脸撇到的，马步来表的，妈妈的悄悄的打的呗，啊，一撇多的，好个啦。现在马的来看哪里呗？是的，别的不，我把是啊，啥撇的，啊，真撇的，啊，啥撇的，说上，啊，真撇的，阴阳的，也是的，哎，那马步乖。哎，有一些别多的，哎呀哎呀，有一些哎就别的，我说的，老板没了，多的没了，谁错了咯？啊，别对位了咯，没了没了，别大家了，哎，你啊，刚才包多嘛，别多的，啊，刚才没付一点，辛苦老给的嘛，不要有单单有么辛苦，辛苦老给，这边多都骗你为止。哎哎了嘛，等哪么撇铺，但有人那么撇铺的，是空啥不啥拿的车上，空啥不啥拿的，五百啥不啥拿的，五百啥不啥拿的，人家都样不累啥，人家都样不累啥，我不是你但有人呐，我不是你但有人呐，人家不啥拿的，人家不啥拿的，哎的，但有人啊嘞，哎的，阿刚才撇多嘛，但有人撇多的。阿刚才没撇路线，但有人没撇谱的，但有人没撇路线，内盘的得卡的，哎啦，哎啦，他妈你把的那个，是那个内盘阿来他妈呗，但有人阿来他妈呗，为这个啥说的？我你问哪里说来他妈呗？啊，哎啦，我你把的个修炼时间不够，他妈你把的那，他妈修炼。
是的，娘我的妈努巴的哪路好嘞？大家的妈努巴的哪路？哎呦，你把我真正要累嘞！哎，你没事的嘛？咋阿高么没呀不？阿爷呗？哎呀，阿高所以等哪也阿有事多的。阿爷马步也阿爷的，不如阿爷多。马步也阿爷多。哎，问哪啥？马步是嘛嘞？哎，问哪说的生意撇的？阿有有可的，都要把有。阿有。马步嘎罗，都大名呀，马步嘎罗。阿咩事呀的？不急爷们说了是，被干嘛爸爸呢？不急爷都撇的啦。不急爷来的卡家嘛，车呢爷来的嘛，阿刚才没给你要家里，那有旅游么撇不啦？被干嘛是呗呢？车爷都撇的啦。哎呀，木拉布达快，哎呀个布达罗好嘞，木拉布达要我罗是哎的。那那嘛木拉布达要我罗是罗是，车呢爷他的。我不知有个人的是的啦不知有个人的是没事的我爱的我非爱有病的我说那帮麻婆我给他麻婆比较那帮没麻婆比较麻婆麻婆那帮都是给你打了没事的不要有打打有没骗了刚没上打了没骗不我给他刚没上打了被嘎机的刚没上打骗的啦有什么干哦，有可能的皮马是大马，干没三大皮的，你好叫马细的，哎，有可能的，也啥啥的，不过你妈的要个，哎，哪里晒鸡的，哪里多叫地多哟，家家没进来，啥啥的，哎，他妈他，哎，不要有大大有皮多的，不要有大大有马哈包。你那有大大有马路，桂林的那桥，桂林的那桥，哎，在那不是那个那帮客人不？刚没三大路，琵琶大路，去那没大路，我这在高速路，哎呀，你问哪里客人？哎呀，被嘎机嘛，要就是是，一点没听到，哎呀，一点没见到，湖北的那个八位是八路的，俺们没点啥八位是雅虎那个。哎，一年没没事的，是吧？一个年没得没事的，跑那瓜罗路，哎，喝茶的，也没不啦？哎，路撇多的呀？哎，那么，哎，路嘛，他那哎，我那嘛，一年没那钢铁过不啦？哎，过不就是要比的，哎，啥的？但有些人没事的，比亚有大大有来没事的。也没个啦，不要有大大有事了，哎呦，把人家的给撇多比说我的，多个不地的话，多个的没撇不啦，哎啦哎啦，没过跟他过他家，没欧跟他欧他家，没对跟他对他妈他妈，哎呀，哈里个，六代的哎呦，不地的话，都个多么那大，多个不地的话就是阿多的阿可的。哎，那里没事嘛，阿多的阿公的，老板的地摩哈，你给我把住。哎，那不要有大大有呗，但有人来考的，你问哪来考的？哎，那里个那个我们西部的哎里嘛，哎里不要有的，大大有的皮啥嘛，哎里老板都地地都摩哈都，干么山大都皮巴大都啊皮的，好个啦。哎，都没差。要个多大感情路线？哎，你啊，钱说八多，哎，一百；啊，单说八多，啊，钢皮多人，你没皮多不孬；啊，钢皮多人，把皮多喽。哎，你没说个，要个你没多大，你没多脏，磨汗你没，哎，这人你没标的，把我那个刮的，你说不要个。哎，路他来搞的，这个马季哦，伢个在罗的表现路是样，哎，阿爷你们要得哈 ，OK 啦。姑娘说，没事呢，你阿爷喏，哪呢家人？你考呢哪样？哎，他对他有独大有母大有可的，把可喽。对他有独大有母大有。哎，阿爷，不要。
ိတ်နဲ့ပြန်ပြီးတော့အာယုံပြည့်တဲ့ခါမှာလဲအဲရာဂဒေါသမဖြစ်လို့ရှိရင်ဒိဋ္ဌာဝိညာတယုတ်ခေါ်တယ်အဲစိတ်နဲ့အတိတ်တွေဘာတွေပြန်ကြည့်ရလို့အဲဒီမဟာဘုတ်ကလေးတွေအယိတ်အဲကိတာဝေါမြင်မနဲ့အတိတ်လဲအယိတ်တာမြင်မဲ့ဆိုလို့ရှိလို့ရှိရင်အဲ तू ကဝိညာတယုတ်ခေါ်တယ်ဘာယုတ်တော့ဝိညာတယုတ်ပါဘုရားရာဂမပါတဲ့ယုတ်လေအဲအကောင့်ထဲမပါတဲ့ယုတ်အတိတ်မှာအာယုံပြုတော့မယ်ဆိုလို့ရှိအကောင့်ထဲတွေမပါစင်းတဲ့သားတွေသမီးတွေဘာတွေညာတွေပေါ့ပြီးခဲ့တဲ့ဟာတွေအရေးတွေအဲ့လိုမပါဘူးဆိုရင်ဝိညာတယုတ်เนาะဟောကဝိညာတပြည့်ညက်ဖြစ်သွားတယ်ဟုတ်ကလားပြည့်ညက်ဖြစ်သွားလို့ရှိရင်ပိယယုတ်တာတယုတ်ဖြစ်သွားတယ်ပြည့်ညက်မဖြစ်ပဲယုတ်ဆိုရင်ဝိညာတယုတ်ပဲဖြစ်တယ်ဟုတ်ကလားဒါကြောင့်ဝိညာတေဝိညာတမတံဆိုတာကအဲ့ဒီပညာယုတ်မဖြစ်တဲ့ယုတ်ကိုအတိတ်တည်းအနာဂတ်တည်းမှာပညာယုတ်မဖြစ်ဘူးလို့ဆိုလို့ရှိရင်အဲ့ဒါနိဗ္ဗာန်ရောက်သွားတာပဲဝိညာတေဝိညာတမတ္တံပဲယုတ်ပြီလားမှန်ပါပါဘုရားအဲဓမ္မနိဗ္ဗာန်ကအဲ့လိုဉာဏ်နေရှိသွားတယ်ဟုတ်ကလားမှန်ပါပါပြီးတော့တန်တတိတို့ဘာလို့လဲခရုဆိုင်နော်ရှေ့နောက်တည်းရောဟုတ်ကလားမှန်ပါပါအဲ့လိုဆိုရင်ဟန်သွားတယ်တဲ့ဟုတ်ကလားဒါကြောင့်ပိယယုတ်တာတယုတ်မဟာဘုတ်ပိယယုတ်တာတယုတ်မဟာဘုတ်ကွဲလင်တနာချုပ်ကွဲလင်တနာချုပ်ပိယယုတ်တာတယုတ်နဲ့မဟာဘုတ်ကွဲပလားကွဲပါဘူးခင်ဗျာအရှင်အရှင်ကငါမှီရတာနော်အရှင်ကမှီရပါယုတ်တော့မဟာဘုတ်ပါခင်ဗျာအရှင်ကလည်းပြီးအကောင်ဖြစ်တိုင်းဘာယုတ်တော့ပိယယုတ်တာခင်ဗျာအယုတ်ယုတ်ရုပ်ရည်ဒီလိုပဲနံလဲတော့ကာမစန္ဒဆိုတယ်အဲ့ဒီဟာတွေကဖြစ်တာပါမဟုတ်ဘူးလားဌိနာမိတ်္တာတို့အကုသိုလ်တို့နိဝရဏတို့တန်ရောဇဉ်တို့မဟုတ်ဘူးလားအကောင်နဲ့အရေးနဲ့ကွဲပလားဟုတ်ပါဘူးခင်ဗျာဟိုအတိတ်ဆိုရင်လည်းဘာပဲရှိတာတော့အရေးပဲရှိတာဒါပေမဲ့အာယုံပြည့်လဲတော့အကောင်ကြီးဖြစ်သွားတယ်ဘာကြီးဖြစ်သွားတော့အဲအကောင်ကြီးဖြစ်သွားတယ်အဲ့လိုဖြစ်သွားတော့ຢາກະດີດໍດາດີမဖြစ်ဘူးလားဖြစ်ပါတယ်အဲ့လိုအနာဂတ်နဲ့သွားဆက်တယ်အဲ့ဒါဥစ္စေစာဒိဋ္ဌိနဲ့သွားဆက်လိုက်တာအတိတ်သွားရင်တတ္တရနဲ့စိတ်နဲ့ဆက်တယ်အဲ့ဒီဟာအတိတ်ကအတ္တောဧကောအန္တောအနာဂတောဧကောအန္တုတယောဧကောအန္တောမြစ်စေဝိညာဏကအဲ့ဒါဝိညာဏစရိယခေါ်တယ်အဲ့ဒီဝိညာဏစရိယကတခါတဲ့လောကုတ္တရာနိဗ္ဗာန်ကိုတခါတဲ့အာယုံပြုသွားတယ်အဲ့လိုအထာနိဗ္ဗာန်ကောစရိကိလေသာမရှိရင်သူကဘာအာယုမှာတော့အဲ့ဒါကြောင့်မြစ်စေဝိညာဏခေါ်တယ်ပဂတိဝိတ္တစိတ်တံပဂတိမှာတန်ရင်းစင်ကြယ်တယ်အဲ့ဒီဝိညာဉ်ကိုမသိဘူးလို့ဗကဗမာတို့ဟောတာဝိညာဏအနိတ္တနာစက္ခုဝိညာဉ်တို့ဖြင့်ရောက်အပ်တဲ့နေရာမယုတ်ဟုတ်ဘူးတဲ့အနိတ္တနာမှာဟုတ်ကလားအဲ့ဒါညာနဲ့မသိရဘူးလားသိရသလားအဲအဲ့လိုဆိုလို့ရှိရင်မြစ်စေဝိညာဉ်ခေါ်သွားတယ်အဲ့လိုဟာကိုပါကြည့်ရလေရောက်ပလားမြစ်စေဝိညာဉ်ကိုလေအတိတ်မပါဘူးလေအနာကလည်းမရောက်ဘူးရိပ်မိလားအေးအဲ့တော့ကဲတော့ကြောင်းဆိုသာဓုသာဓုသာဓု